ຄວນມີ ທີ່ສຸດທ້າຍຂອງກາຍຄືຕາຍ. ບໍ່ມີຜູ້ໃດພົ້ນໄປໄດ້ເດ້ນີ້. ຊິມີຍົດຖາບັນດາສັກໃຫຍ່ພຽງໃດກໍຕາມ, ລວຍກໍຕາມ, ຈົນກໍຕາມ, ສະເໝີກັນເບິດ. ສຸດທ້າຍຮ່າງກາຍນີ້ຕ້ອງຕາຍ. ຈັ່ງວ່າສິ່ງທີ່ບໍ່ຕາຍຄືຈິດ. ຈິດເປັນທີ່ສູນລວມທຸກສັບພະສິ່ງເລີຍ. ບໍ່ວ່າອີ່ຫຍັງກະຊ່າງ ມັນຊິສັ່ງສົມໄວ້ໃນຫັ້ນແຫຼະ, ໄວ້ໃນຄວາມຮູ້ອັນນັ້ນແຫຼະ. ເອີ້ນວ່າຈິດກັບຜູ້ຮູ້, ຜູ້ຮູ້ກັບຈິດກໍອັນດຽວກັນນັ້ນແຫຼະ. ແຕ່ວ່າສ່ວນມາກພວກເຮົາຖືກຄວາມຄິດຫຼອກ. ຈິດເປັນອີ່ຫຍັງທີ່ວ່າຮູ້, ຄວາມຄິດເປັນດຸດດັ່ງວ່າແສງອອກຈາກຈິດ, ເໝືອນອັນຫຼອດໄຟກັບແສງໄຟນັ້ນແຫຼະ. ຖ້າເຮົາບໍ່ຄິດ, ຖ້າເຮົາບໍ່ຄິດເຖິງສິ່ງທີ່ເຮົາເປັນຫ່ວງ, ຮັກໃຄ່, ຜູກພັນ ຫຼືເຂົ້າໃຈວ່າສິ່ງນັ້ນເປັນຂອງເຮົານະ, ມັນກະຊິບໍ່ນຳເຂົ້າມາບັນທຶກ, ບັນທຶກວ່ານັ້ນຂອງກູ, ອັນກະຂອງກູ, ອັນນີ້ກະຂອງກູ, ຊັບສົມບັດຕ່າງໆຂອງກູ. ຖ້າຜູ້ໃດຄວບຄຸມຈິດໄດ້, ຄືບໍ່ໃຫ້ມັນຄິດນະ, ຜູ້ນັ້ນກໍພົ້ນຈາກທຸກທັງປວງ. ທີ່ວ່າຜູ້ໃດທຳຈິດໃຫ້ເປັນກາງໄດ້, ຜູ້ນັ້ນຈະພົ້ນຈາກທຸກທັງປວງ. ທຸກທັງປວງຄືທຸກອັນເກີດຈາກການເກີດ, ທີ່ເກີດເປັນຫຍັງກໍແລ້ວແຕ່, ເທວະດາ, ອິນ, ພົມ, ຄົນ, ສັດເດຍລະສານທັງຫຼາຍ, ລ້ວນແລ້ວແຕ່ທຸກເພາະການເກີດ, ເພາະຖືກຄວາມຄິດຫຼອກຈິດ. ຈິດມັນກໍຮູ້ຢູ່, ຮູ້. ຖ້າມັນຮູ້ຢູ່ຊື່ໆ ໂດຍໃນປັດຈຸບັນ, ໂດຍບໍ່ເຂົ້າໄປຍຶດແໝ, ຮູ້ວ່ານີ້ຍິງ, ຮູ້ວ່ານີ້ຊາຍ, ຮູ້ວ່ານີ້ສັດສິ່ງຂອງຕ່າງໆ, ຮູ້ວ່ານີ້ຄືອາຫານ. ຖ້າມັນບໍ່ຄິດ, ບໍ່ນຶກ, ບໍ່ປຸງ, ບໍ່ແຕ່ງ ໃນຄວາມເຂົ້າໄປວ່ານັ້ນຂອງກູ, ນີ້ຂອງກູ, ຄວາມຄິດນີ້ກໍຫຼອກຈິດບໍ່ໄດ້, ມັນກໍໄດ້ຮູ້ຢູ່ແຕ່ມັນຈັ່ງຊັ້ນແຫຼະ. ຈິດກໍເລີຍບໍ່ເປັນຈິດ, ເປັນຮູ້, ເປັນທຳມະດາເຮົາເອງນັ້ນແຫຼະ. ມັນກໍແຄ່ນັ້ນແຫຼະ. ເປັນທຸກຢ່າງນີ້ເປັນແຄ່ຄຳເວົ້າມາປະກອບຄວາມຮູ້ຊື່ໆເດ້. ຮູ້, ຈິດກັບຜູ້ຮູ້, ຜູ້ຮູ້ກັບຈິດດຽວກັນ, ແຕ່ວ່າຈິດມັນຄິດ, ມັນນຶກ, ມັນປຸງແຕ່ງ, ມັນສະແຫວງຫາ, ມັນເຂົ້າໄປຍຶດ, ເລີຍເກີດສຸກ, ເລີຍເກີດທຸກ. ທີ່ຈິງຖ້າບໍ່ມີສິ່ງໃດທີ່ເຂົ້າໄປຍຶດ, ເຂົ້າໄປຄິດ, ສຸກບໍ່ມີ, ທຸກບໍ່ມີ. ຄວາມຮູ້ສຶກຕ່າງໆໃນສາມຄວາມຮູ້ສຶກ, ສຸກ, ທຸກ ແລະ ອຸເບກຂາ ບໍ່ມີ, ມີແຕ່ຮູ້. ແຕ່ຮູ້ນີ້ກໍບໍ່ແມ່ນຮູ້ອີກພຸ້ນນະ, ທຳມະດາວ່າ. ນັ້ນແຫຼະຄືນິບພານ. ຖ້າຜູ້ໃດເຂົ້າຈຸດນີ້ໄດ້ກໍຊິເຂົ້າໃຈເອງດອກ. ນິບພານກໍວ່າ, ສຸນຍະຕາກໍວ່າ, ສັນຍາເວທະຍິຕະນິໂຣດກໍວ່າ, ວ່າງຢ່າງຍິ່ງ, ວ່າງສຸນຍະຕາ, ມະຫາຈັກກະວານວ່າງກໍວ່າ. ນັ້ນແຫຼະ. ມັນບໍ່ໄດ້ເປັນຂອງທີ່ຢູ່ໄກເຮົາດອກ. ຂຶ້ນຊື່ວ່າພວກເຈົ້າໄປເກີດ, ພວກເຈົ້າກໍໄປທຸກໃໝ່ຄືເກົ່ານັ້ນແຫຼະ. ທຸກໃໝ່ທຸກເກົ່າອັນດຽວກັນນັ້ນແຫຼະ. ຈັ່ງວ່າຜູ້ໃດຄວບຄຸມຈິດບໍ່ໃຫ້ຄິດນຶກປຸງແຕ່ງສະແຫວງຫາໃນຄວາມຢາກໄດ້ຢາກເປັນ, ຜູ້ນັ້ນກໍພົ້ນລະ. ຫຼັກການກໍມີຢູ່ແລ້ວ, ຢູ່ກັບລົມ. ລົມນີ້ບໍ່ເປັນຮູບ, ບໍ່ເປັນຮ່າງ, ບໍ່ເປັນໂຕ, ບໍ່ເປັນຕົນ, ບໍ່ແມ່ນບຸກຄົນ, ສັດ ແລະ ສິ່ງຂອງ, ລົມນັ້ນ. ຈັ່ງວ່າໃຫ້ແຕ່ລະຄົນເຝົ້າຮູ້ສຶກໂຕຢູ່ກັບລົມໃຫ້ມາກທີ່ສຸດເຖາະ. ເຮັດຈັ່ງໃດເຮົາກໍມີວັນສຸດທ້າຍຄືຕາຍ, ຕາຍເບິດ. ໂລກກໍຕາຍ, ດວງອາທິດກໍຕາຍ. ຈັກວ່າລະ, ສິ່ງໃດເກີດກໍສິ່ງນັ້ນດັບ, ສິ່ງໃດເກີດກໍສິ່ງນັ້ນຕາຍ. ສຸດທ້າຍເອົາຫຍັງໄປໄດ້ບໍ່ລະ? ສິ່ງທີ່ສະແຫວງຫາຫວງແຫນ ກໍ່ເກີດສ້າງອາລົມຄວາມຮູ້ສຶກ ກຽດກັບຮັກ, ຮັກກັບກຽດ, ພໍໃຈກັບໄມ່ພໍໃຈ, ນັ້ນແຫຼະ, ນັ້ນແຫຼະໂຕຊິຕິດໄປ. ສະນັ້ນມັນຕິດໄດ້ເພາະວ່າຫຍັງ? ມັນຕິດໄປ, ມັນຍຶດໄປ, ມັນຖືເອົາ, ມັນຖືໄປ. ເພາະວ່າຄວາມຄິດມັນຫຼອກ. ນັ້ນແຫຼະ ເຮົາຖືກວັດຕະສົງສານ ຫຼື ຄວາມຄິດອັນໝູນວົນ. ວັດຕະແປວ່າໝູນ, ແປວ່າລອບ, ແປວ່າວົນ. ສົງສານກໍຄືສັງຂານນັ້ນແຫຼະ, ຄືຄວາມຄິດນະ, ຫຼອກໃຫ້ສັດທັງຫຼາຍວຽນວ່າຍຕາຍເກີດຢູ່ໃນຈັກອັນນີ້. ໝູນລອບຢູ່ພໍສ່ຳນີ້ແຫຼະ. ນັ້ນແຫຼະ ຈັ່ງວ່າໃຫ້ທຸກຄົນນັ້ນນະ ເຮົາບໍ່ຕ້ອງໄປຫາວິທີໄປຝຶກອີ່ຫຍັງອີກດອກ. ຖ້າຜູ້ໃດຄິດວ່າ ກູຊິບໍ່ເກີດອີກລະ ກູບໍ່ເອົາອີກແລ້ວກັບໃດໆທັງປວງ ຢູ່ໃນລົມໂລດ ມັນຈຶ່ງເປັນເອົາເອງຂອງມັນດອກ. ເຮົາມີໜ້າທີ່ຮູ້ ໜ້າທີ່ດູ ໜ້າທີ່ເຫັນຊື່ໆດອກ. ຖ້າເຮົາຄວບຄຸມໄດ້ແລ້ວ ມັນຫຼາຍຢ່າງ ວິທີທຳໃຫ້ຈິດຕັ້ງໝັ້ນ ວິທີທຳໃຫ້ຈິດເກີດສະມາທິ ເພິ່ນກໍໃຊ້ສັບຄຳວ່າ ຊົງຊານ ຈະເລີນຊານ ເພັ່ງຢູ່ໃນຊານ ໃນຄວາມຮູ້ສຶກອັນດຽວເດີ. ຖ້າມັນຢູ່ໄດ້ແລ້ວ ມັນກໍເປັນສະມາທິ ກໍແຄ່ວ່າໃຫ້ມັນຕັ້ງໝັ້ນ ຕັ້ງໝັ້ນກໍຕັ້ງໝັ້ນຢູ່ໃນຄວາມຮູ້ສຶກໃນກາຍເຮົານີ້ແຫຼະ ເປັນຕົວຍຶດໄວ້ກ່ອນ. ຖ້າມັນຕັ້ງໝັ້ນດີແລ້ວ ຫຼາຍອັນຫຼາຍຢ່າງມັນຊິເກີດຂຶ້ນ ປາກົດການ ສະພາວະປາກົດການຕ່າງໆ ມັນຊິເຫັນໄປເລື້ອຍດອກ ມັນຊິສຳຜັດໄປເລື້ອຍຂອງມັນເອງດອກ. ແຕ່ວ່າເມື່ອຮູ້ ເມື່ອເຫັນ ເມື່ອສຳຜັດໄດ້ແລ້ວຈັ່ງຊີ້ ຖ້າເຮົາບໍ່ຄິດ ບໍ່ນຶກ ນີ້ ເຫັນບໍ່ນີ້ ຄວາມຮູ້ສຶກພໍໃຈ ແລະ ບໍ່ພໍໃຈເກີດບໍ່ໄດ້ເດ້. ນັ້ນແຫຼະ ຈຶ່ງບອກວ່າຈິດນັ້ນນະ ຖືກຄວາມຄິດຫຼອກມານານແສນນານແລ້ວ ເຂົ້າໄປຍຶດ ຍອດຂອງອະວິຊຊາທັງປວງເດີ ຄືເຂົ້າໄປຍຶດວ່າເຈົ້າຂອງເປັນຜູ້ຮູ້ ຄືວິຊານັ້ນເອງ. ຄວາມຮູ້ຈຳ ແລະ ຄວາມຮູ້ຈິງ ຂະໜາດຄວາມຮູ້ຈິງນີ້ ກໍຍັງບໍ່ໃຫ້ໄປຍຶດເດ້ວ່າກູຮູ້ ຮູ້ຈັກບໍ່ລະ? ນັ້ນແລ້ວ ຈັ່ງຊັ້ນເດ້ ຍອດຂອງອະວິຊຊາຄືວິຊາ ຄືເຂົ້າໃຈວ່າຕົວເອງຮູ້ ແຕ່ໄມ່ຮູ້ວ່າຕົວເອງຍຶດຕິ ເຂົ້າໃຈວ່າເຈົ້າຂອງຮູ້ ກູຮູ້ເບິດນະ ກູຮູ້ຈັກເບິດ ຕ້ອງແບບນັ້ນ ຕ້ອງແບບນັ້ນ ຕ້ອງແບບນັ້ນເດ້. ແມ້ນຄວາມຮູ້ຈິງ ປະສົບການຈິງຂອງຕົວເອງກໍຊ່າງ ບໍ່ຄວນນຳເຂົ້າມາຖື ພຸ້ນນະ ບໍ່ຄວນນຳເອົາເຂົ້າມາຖືເລີຍວ່າ ກູຮູ້. ເຮົາກໍໃຊ້ພຽງແຄ່ວ່ານຳມາເປັນກຸສະໂລບາຍໃນການບອກກັນ ແນະນຳກັນ. ຜູ້ນັ້ນເຂົ້າໄປເຖິງແລ້ວ ຈະຍຶດຫຼືໄມ່ຍຶດກໍຂຶ້ນຢູ່ກັບຜູ້ນັ້ນອີກເດ້. ຄວາມຮູ້ຈິງ ເຫັນຈິງ ແຕ່ຍຶດ ເກີດເໝືອນເດີມ ເຂົ້າໃຈບໍ່ລະ? ມັນເຫຼືອຢູ່ມິ່ນໆນັ້ນແຫຼະ. ພະອະນາຄາມີເປັນຫຍັງ ເພິ່ນຄືຈັ່ງບໍ່ໄປເລີຍເລີຍທີດຽວ ເພາະວ່າເພິ່ນຢາກເປັນພະອະລະຫັນນັ້ນ. ຖ້າວ່າບໍ່ຢາກ ຈົບເລີຍເດ້ ເປັນໄປເລີຍ. ນັ້ນແຫຼະ ວ່າພວກເຮົາຝຶກຫັດໄປເຖາະ ມັນບໍ່ມີຫຍັງດອກ ມີແຕ່ຕາຍນັ້ນແຫຼະ ສຸດທ້າຍເຫັນບໍ່? ຄືມື້ນີ້ພະເຮົາກໍຕາຍຜູ້ໜຶ່ງຈັ່ງຊີ້ ບໍ່ໄດ້ມີພິທີເດ້ ເຮົາຢູ່ນີ້ ເຮັດກອງຟອນຂຶ້ນແລ້ວ ເອົາຟືນເອົາຫຍັງໃສ່ຮຽບຮ້ອຍແລ້ວ ອອກມາໂຮງພະຍາບານກໍເອົາຂຶ້ນໃສ່ກອງຟືນຈູດໂລດເດ້. ມີແຕ່ໄຟ. ບຸນບາບຕ່າງໆ ມັນຂຶ້ນຢູ່ກັບໂຕຂອງເພິ່ນເຮັດເອງ ສະໄໝທີ່ມີຊີວິດຢູ່. ຕາຍແລ້ວບໍ່ໄດ້ໄປເຮັດອີ່ຫຍັງໄດ້ອີກເດ້ ມີແຕ່ຮັບຜົນຂອງກຳນັ້ນໆຊື່ໆເດ້. ຖ້າຕັດກຳໂດຍການໄມ່ຄິດໄມ່ນຶກດ້ວຍຄວາມຢາກໄດ້ ນີ້ຕັດ ຄືບໍ່ເຜີໄຜໄປຕາມຄວາມຄິດທີ່ມັນຫຼອກ. ມັນຫຼອກໃຫ້ຫ່ວງຄົນນັ້ນ ຫ່ວງລູກ ຫ່ວງເມຍ ຫ່ວງເງິນ ຫ່ວງທອງ ຫ່ວງຊັບສົມບັດ ຫ່ວງຂີ້ດິນຂີ້ດອນ ຫ່ວງຍາດພີ່ນ້ອງພໍ່ແມ່ ຫ່ວງ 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 ມັນຫຼອກເບິດນັ້ນແຫຼະ. ຖ້າຜູ້ໃດທຳຈິດໃຫ້ເປັນກາງ ຄືຮູ້ຢູ່ກັບລົມຫາຍໃຈໄດ້ ນັ້ນແຫຼະ ເບິດສິ້ນຄິດກໍວ່າ ອະສັງຂະຕະທຳກໍວ່າ ໄມ່ຄິດປຸງແຕ່ງໃນສິ່ງທັງຫຼາຍທັງປວງ. ອະດີດເກີດບໍ່ໄດ້ ອະນາຄົດກໍເກີດບໍ່ໄດ້. ກໍຫຼຸດພົ້ນຫັ້ນຕະ ຄຳວ່າຫຼຸດພົ້ນກໍດີ ເພາະວ່າເຮົາບໍ່ເຂົ້າໄປຄິດເຖິງມັນ. ແປຕາມສັບຂອງພຸດທະວະຈະນະ ຈິດໄມ່ມີທີ່ຕັ້ງ. ເມື່ອຈິດໄມ່ມີທີ່ຕັ້ງ ຄວາມຄິດນຶກປຸງແຕ່ງເກີດຂຶ້ນບໍ່ໄດ້. ຈິດມະໂນ ເມື່ອຈິດມະໂນນີ້ແປວ່າຄິດໄປ ເຈດຕະນາໄປ ນັ້ນແຫຼະ ຄວາມຄິດນັ້ນແຫຼະ. ແລ້ວກໍປຸງແຕ່ງຈິນຕະນາການໄປເລື້ອຍໆ ວິນຍານຈຶ່ງເກີດ. ວິນຍານກໍໝາຍເຖິງວ່າຄວາມຮູ້ສຶກທີ່ພໍໃຈ ຫຼື ໄມ່ພໍໃຈ. ພົບກໍຈຶ່ງເກີດ. ເມື່ອພົບມີແລ້ວກໍມີຊາດ. ເມື່ອຊາດມີແລ້ວກໍມີຊະລາ ມໍລະນະ ໂສກະ ປະລິເທວະ ທຸກຂະ ທຸກໂສກໂລກໄພຕ່າງໆ ສາລະພັດອາໄລອາວອນ ຊຶ່ງກັນແລະກັນຢູ່ພໍສ່ຳນັ້ນແຫຼະ. ແຕ່ວ່າຖ້າຈິດຮູ້ຢູ່ສະເພາະຈິດ ໄມ່ມີມະໂນ ຄືບໍ່ຄິດນຶກປຸງແຕ່ງ ວິນຍານເກີດຂຶ້ນບໍ່ໄດ້ ວິນຍານດັບ ດັບຄວາມຮູ້ສຶກໃນຄວາມພໍໃຈ ແລະ ບໍ່ພໍໃຈນີ້ເດ້. ນັ້ນແຫຼະ ອັນນີ້ເວົ້າໄປຕາມສັບບາລີ. ຄວາມຈິງເຮົານີ້ ເອົາຄວາມຮູ້ສຶກເຮົານີ້ ໃຜກໍຊ່າງຢູ່ກັບລົມຫາຍໃຈໄດ້ ຕັ້ງຫຼັບຕາ ແລະ ລືມຕາ ຢືນເດີນນອນນັ່ງ ຫຼື ຢູ່ໃນຄວາມຮູ້ສຶກແຫ່ງກາຍ ນະ ຈຸດໃດຈຸດໜຶ່ງໄດ້ ຢືນເດີນນອນນັ່ງໄດ້ທັງນັ້ນເລີຍ ໃນທຸກກິລິຍາອາການ. ເຫັນເຂົາຄຸຍກັນກໍຮູ້ ເຂົາຄຸຍກັນເລື່ອງໃດກໍຮູ້ ແຕ່ວ່າເຮົາບໍ່ຄິດໄປນຳເຂົາ ນັ້ນ. ໄດ້ກິ່ນຫຍັງກໍຊ່າງ ເຂົາຊິເຜົາຂະຫຍະເໝັນໄໝ້ ຮູ້ ແຕ່ວ່າບໍ່ຄິດປຸງແຕ່ງວ່າ ມຶງມາເຜົາຫຍັງໃກ້ກູແທ້ ມັນເຜົາແມ່ມຶງຫຍັງ ນັ້ນ. ຖ້າມັນບໍ່ຄິດແລ້ວ ມັນກໍແຄ່ນັ້ນແຫຼະ ມັນກໍບໍ່ມະໂນ ມັນກໍບໍ່ປຸງ ມັນກໍບໍ່ແຕ່ງ ມັນກໍບໍ່ຮັບເອົາເຂົ້າມາຮູ້ ເປັນຄວາມຮູ້ສຶກວ່າພໍໃຈ ຫຼື ໄມ່ພໍໃຈ ເນຍ. ຕາ ຫູ ຈະມູກ ລີ້ນ ກາຍ ຮູບ ລົດ ກິ່ນ ສຽງ ກະທົບສຳຜັດ ຮູ້ສຶກພຽງກາຍ ແຕ່ຈິດໄມ່ຄິດໄມ່ນຶກ ດັບລະ ດັບເບິດເລີຍ ຖ້າໄມ່ຄິດໄມ່ນຶກເດ້. ຖ້າຄິດນຶກ ມັນກໍມະໂນປຸງແຕ່ງໄປແບບນັ້ນແບບນີ້ ອາໄສສັນຍາເກົ່າໆ ຄວາມຮູ້ເກົ່າໆ ອັນນັ້ນເກົ່າໆ ແມ້ຄວາມຮູ້ຈິງກໍຊ່າງ ຄວາມຮູ້ຈຳກໍຊ່າງ ມານຶກ ມາຄິດ ມາປຸງ ມາແຕ່ງ ມາຢືນ ມາຢັນ ມາຕັດ ມາສິນ ຢືນຢັນຕັດສິນຜິດຖືກ ຊົ່ວດີ ບຸນບາບ ນະລົກສະຫວັນ ຫຍັງກໍແລ້ວແຕ່ ແລະ ຖ້າບໍ່ຄິດບໍ່ນຶກແລ້ວ ມັນບໍ່ມີເດ້ ໄມ່ມີຜິດ ແລ້ວກໍໄມ່ມີຖືກ ໄມ່ມີບຸນ ແລ້ວກໍໄມ່ມີບາບ ໄມ່ມີໃດໆທັງປວງ ບໍ່ມີຮອດທຳ ເໜືອຂຶ້ນໄປອີກ ເໜືອຄຳພູດໃດໆ ທີ່ຈະກັ່ນກອງອອກມາເປັນຄຳພູດໄດ້ ນັ້ນແຫຼະ ມັນກໍຢູ່ຈັ່ງຊັ້ນແຫຼະ ນັ້ນແຫຼະ ຈຶ່ງວ່າໄມ່ມີທີ່ໄປ ຄືບໍ່ມີໝ່ອງໄປເກີດອີກ ໄມ່ມີທີ່ມາ ກໍຄືບໍ່ກັບມາເກີດອີກ ວ່າງ ແຕ່ຮູ້ຢູ່ຫັ້ນແຫຼະ. ຈັ່ງວ່າທຸກຄົນມັນສາມາດທຳໄດ້ສະເໝີກັນເດີ ບໍ່ຕ້ອງໄປຫາວິທີໃໝ່ອີກດອກ ບໍ່ຕ້ອງໄປຢາກເປັນຜູ້ວິເສດດອກ ຜູ້ວິເສດກໍຕາຍຫຼາຍແລ້ວ ທີ່ພວກເຮົາເຂົ້າໃຈວ່າເປັນຜູ້ວິເສດ ໃດໆກໍຊ່າງ ໄມ່ຢາກເປັນ ບໍ່ຢາກໄດ້ກໍບໍ່ຢາກເປັນ ຈົບຢູ່ໝ່ອງນີ້. ຖ້າບໍ່ຢາກໄດ້ ບໍ່ຢາກເປັນ ກໍຄືບໍ່ຄິດນັ້ນຕົວະ ຢູ່ກັບລົມນັ້ນແຫຼະ ທຳໄປເຖີ ປະສົບການ ລົດແຫ່ງທຳຕ່າງໆ ມັນຊິເກີດຂຶ້ນກັບຕົນເອງດອກ. ເມື່ອອັນໃດເກີດຂຶ້ນກໍຊ່າງ ຖ້າບໍ່ນຳເຂົ້າມາຄິດນຶກ ຄວາມຮູ້ສຶກກໍເກີດຂຶ້ນບໍ່ໄດ້ ພໍໃຈບໍ່ພໍໃຈເກີດຂຶ້ນບໍ່ໄດ້ ດັບລະ ດັບວິນຍານກໍວ່າ ດັບພົບຊາດກໍວ່າ. ຈັ່ງວ່າພວກເຮົາເຮັດໄດ້ທັງນັ້ນແຫຼະ. ຫາກະມີອັນພະຕາຍເປັນຜູ້ແລກຢູ່ໃນວັດເຮົານີ້ແຫຼະ. ແຕ່ວ່າເປັນພະເດ້ ຊິບອກໃຫ້ ເປັນພະ ເຂົາຫຼັບໃນລົມຫາຍໃຈແລ້ວເຂົາກໍຕາຍໄປເລີຍ ເປັນພະ ເຂົ້າໃຈບໍ່ລະ?